ܓܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، الاقتصاد، ܣܕܪܐ ܬܪܥܣܪܝܐ، الصف 12، ܕܪܫܐ ܩܕܡܝܐ. ܒܕ ܡܫܪܚ ܝܠܘܦܢ ܕܪܫܢ ܡܢ ܦܨܘܠܐ ܩܕܡܝܐ ܕܝܠܗ الكورس الأول. ܒܕ ܡܫܪܚ ܠܗ ܡܢ ܦܣܘܩܐ ܩܕܡܝܐ، ܥܠܠܐ ܐܘܡܬܢܝܐ ܘܫܘܚܠܦ̈ܐ ܐܩܢܘܡܝ̈ܐ. ܒܕ ܡܫܪܚ ܕܪܣܢ ܡܢ ܥܠܠܐ ܐܘܡܬܢܝܐ، الدخل القومي. ܒܡܩܕܡܘܬܐ ܒܫܩܠܚ ܣܘܟܠܐ ܕܥܠܠܐ ܐܘܡܬܢܝܐ. ܡܐ ܝܠܗ ܣܘܟܠܐ، معنى الدخل القومي؟ ܘܝܡܨܚ ܡܝܕܥܚ ܠܗ ܒܬܠܬܐ ܣܘܟܠ̈ܐ، ܒܬܠܬܐ ܓܒܢ̈ܐ، ܡܝܕܥܬܐ ܕܥܠܠܐ ܐܘܡܬܢܝܐ. ܓܒܐ ܩܕܡܝܐ، ܥܠܠܐ ܐܘܡܬܢܝܐ ܠܦܘܬ ܦܘܪܥܢܐ ܕܡܪ̈ܘܬܐ ܕܥܡܘܠܐ ܕܬܦܪܝܬܐ. الدخل القومي ܕܐܡܪܚ ܠܗ حسب مدفوعات ܐܘ ܡܐ ܕܫܩܠܝ ܠܗ أصحاب ܥܡܘܠܐ ܕܬܦܪܝܬܐ. ܐܢܝ ܝܠܗ ܝܠܘܦܢ ܥܙܝܙܐ، ܝܠܗ نفسه ܗܣܬܘܟܣܐ ܕܬܦܪܝܬܐ ܕܚ ܫܩܝܠ ܠܗ ܓܘ ܣܕܪܐ 11، عناصر الإنتاج ܝܩܪܚ ܠܗ. ܝܠܗ نفسه ܥܡܘܠܐ ܕܬܦܪܝܬܐ ܐܘ ܗܣܬܘܟܣܐ ܕܬܦܪܝܬܐ. ܝܠܗ ܟܘܢܫܐ ܕܕܡܝܐ ܟܣܦܝܐ ܠܦܘܪܥܢܐ ܕܡܪ̈ܘܬܐ ܕܥܡܘܠܐ ܕܬܦܪܝܬܐ ܒܪܩܘܒܠ ܫܘܬܦܬܝܗܝ ܓܘ ܬܦܪܝܬܐ ܕܬܓܪܬܐ ܘܬܫܡܫܝܬܐ. ܡܬܚܐ ܕܬܘܚܒܐ ܡܢ ܫܢܬܐ، ܡܢ ܙܒܢܐ ܝܠܗ ܥܝܕܐܝܬ ܚܕ ܫܢܬܐ. ܡܐ ܝܠܗ ܐܝܐ ܥܠܠܐ ܐܘܡܬܢܝܐ ܠܦܘܬ ܡܪ̈ܘܬܐ؟ ܝܠܗ ܟܠ ܡܐ ܕܫܩܠܝ ܠܗ ܡܢ ܕܡܝܐ ܟܣܦܝܐ، ܩܪܚ ܠܗ القيمة النقدية، ܟܣܦܐ ܕܝܠܗ نقد. ܩܝ ܫܩܠܝ ܠܗ، ܡܢܝ ܫܩܠܝ ܠܗ؟ ܐܢܐ ܡܪ̈ܘܬܐ ܕܥܡܘܠܐ ܕܬܦܪܝܬܐ، أصحاب عناصر الإنتاج. ܩܝ ܫܩܠܝ ܠܗ ܐܘܐ؟ لأنه بمقابل ܫܘܬܦܬܝܗܝ ܓܘ ܬܦܪܝܬܐ ܕܬܓܪܬܐ ܘܬܫܡܫܝܬܐ، إنتاج السلع والخدمات ܕܐܡܪܚ ܠܗ، ܚܕ فترة محددة من زمن ܕܝܠܗ ܚܕ ܫܢܬܐ. ܘܐܣܟܝܡܐ ܕܝܗܝ ܬܚܪܘܬܐ ܐܪܒܥܬܢ ܚ ܫܩܝܠ ܠܗ ܓܘ ܣܕܪܐ 11، ܕܝܠܗ ܐܓܪܐ ܘܡܥܠܐ ܘܝܘܬܪܢܐ ܘܩܢܝܬܐ. ܪܒܐ مهم ܝܠܗ أنه ܐܢܢܩܝܐ ܝܠܘܦ̈ܐ ܕܝܕܥܚ ܠܗ ܐܓܪܐ ܘܐܦܣܘܢܝܬܐ، الأجور والرواتب، ܕܡܢܝ ܝܠܗ ܐܢܐ؟ ܥܠܠܐ ܕܦܘܠܚܢܐ. ܡܥܠܐ، الريع، ܕܡܢܝ ܝܠܗ؟ ܡܪ̈ܘܬܐ ܕܡܘܠܟܢܐ ܘܐܪܥܬܐ، الأملاك والأراضي. ܝܘܬܪܢܐ، الفائدة، ܥܠܠܐ ܕܡܢܝ ܝܠܗ؟ ܕܪܫܡܠܐ، ܡܪ̈ܘܬܐ ܕܪܫܡܠܐ. ܩܢܝܬܐ، ربح، ܥܠܠܐ ܕܡܢܝ ܝܠܗ؟ ܡܛܟܣܢܐ. ܐܢܐ ܝܠܗ ܗܣܬܘܟܣܐ ܕܬܦܪܝܬܐ، ܥܡܘܠܐ ܕܬܦܪܝܬܐ ܝܠܘܦ̈ܐ، ܬܚܪܚ ܠܗ ܦܘܠܚܢܐ، ܐܪܥܐ، ܪܫܡܠܐ، ܡܛܟܣܢܐ. ܟܠ ܚܕ، ܐܢܐ ܟܠܝܗܝ ܫܩܠܝ ܙܘܙ̈ܐ، ܗܐ؟ ܒܣ ܓܘ ܐܩܢܘܡܝܐ، ܐܓܪܐ ܐܝܬ ܠܗ علاقة ܒܦܘܠܚܢܐ، ܡܥܠܐ ܐܝܬ ܠܗ علاقة ܒܐܪܥܐ، ܝܘܬܪܢܐ ܐܝܬ ܠܗ علاقة ܒܪܫܡܠܐ، ܘܩܢܝܬܐ ܐܝܬ ܠܗ علاقة ܒܡܛܟܣܢܐ. ܐܟܐ ܡܐ ܝܠܗ ܐܡܪܐ ܠܝ؟ ܥܠܠܐ ܐܘܡܬܢܝܐ ܡܐ ܫܘܐ؟ ܟܘܢܫܐ ܕܐܢܐ. ܟܘܢܫܐ ܕܐܢܐ ܡܥܠܐ، ܐܓܪܐ ܘܡܥܠܐ ܘܝܘܬܪܢܐ ܘܩܢܝܬܐ ܫܘܐ ܡܗܐ؟ ܥܠܠܐ ܐܘܡܬܢܝܐ، الدخل القومي. طبعا ܟܕ ܐܡܪܚ ܥܠܠܐ ܐܘܡܬܢܝܐ يعني على مستوى الدولة، على مستوى ܬܘܚܕܢܘܬܐ ܟܠܗ. ܡܐ ܝܬܐ ܝܠܗ ܐܝܐ دولة خلال ܡܬܚܐ ܬܘܚܒܬܐ ܗܘܝܐ ܥܝܕܐܝܬ ܚܕ ܫܢܬܐ، سنة. ܡܝܕܥܬܐ ܬܪܝܢܬܐ ܐܘ ܣܘܟܠܐ ܬܪܝܢܐ ܠܥܠܠܐ ܐܘܡܬܢܝܐ ܝܠܗ ܠܦܘܬ ܛܝܡܐ ܕܬܓܪܬܐ ܘܬܫܡܫܝܬܐ ܫܘܠܡܝܐ. ܝܠܗ ܟܘܢܫܐ ܕܕܡܝܐ ܟܣܦܝܐ ܠܟܠ ܬܓܪܬܐ ܘܬܫܡܫܝܬܐ ܫܘܠܡܝܐ، النهائية ܕܐܡܪܚ ܠܗ، السلع النهائية، ܝܥܢܝ ܕܝܡܨܚ ܥܒܕܚ ܠܗ ܡܘܒܬܐ. ܦܝܫܠܗ ܡܘܦܪܝܐ ܓܘ ܟܠܝܗܝ ܡܪܗܛܐ ܬܦܪܝܬܢܝܐ ܓܘ ܐܩܢܘܡܝܐ ܐܘܡܬܢܝܐ ܠܡܬܚܐ ܕܫܢܬܐ ܡܬܚܒܬܐ. دائما ܓܘ ܐܩܢܘܡܝܐ ܫܩܠܝ فترة محددة، ܠܐ ܗܘܝܐ مفتوحة، ܠܐ ܗܘܝܐ إلى ما لا نهاية. خلال سنة محددة ܝܗܘܝ، ܝܠܗ ܟܘܢܫܐ ܕܕܡܝܐ ܟܣܦܝܐ. ܟܡܐ ܝܠܗ قيمة نقدية ܕܟܠܗ ܬܓܪܬܐ ܘܬܫܡܫܝܬܐ ܡܘܦܪܝܐ ܫܘܠܡܝܐ ܗܘܝ. ܡܓܡܥܚ أسعار ܕܝܗܝ، ܐܢܝ سلع، ܐܢܝ ܬܓܪܬܐ النهائية. ܝܥܢܝ ܠܐ ܒܪܝܐ ܫܪܘܝܐ، ܡܠܘܐܐ ܫܪܘܝܐ، ܠܐ ܒܪܝܐ ܦܠܓܐ ܡܬܘܪܨܐ، نصف مصنع، لازم ܡܐ ܗܘܝ؟ ܫܘܠܡܝܐ ܐܘ نهائية. ܟܘܢܫܐ ܐܘܡܬܢܝܐ ܚܒܫ ܡܢ ܟܡܝܘܬܐ ܓܘܪܐ ܡܢ ܬܓܪܬܐ ܘܬܫܡܫܝܬܐ ܣܓܝܐܐ، ܐܝܟ ܪܕܝܬܐ ܘܡܟܝܢ̈ܐ ܘܐܣܢ̈ܐ ܘܦܪܩܐ ܘܩܝܣܐ ܘܠܐ ܗܘܝ ܠܢ ܛܘܦܣ̈ܐ، قماش، مكائن وسيارات وأخشاب ܘܚܒܪ̈ܐ ܘܒܣܪܐ ܘܝܪܩܘܢ̈ܐ والخضروات ܘܬܫܡܫܝܬܐ ܚܠܝܦܐ. ܐܟܐ ܐܝܬܠܢ ܥܠܠ ܝܠܘܦ̈ܐ، ܐܟܐ ܒܘܪܝܙܐ، ܐܟܐ ܡܫܪܚ ܠܗ ܥܠܠ. ܥܣܩܐ، ܐܘ ܡܐ ܝܠܗ ܥܠܬܐ؟ ܥܣܩܐ ܝܠܗ ܟܦܫܬܐ ܕܐܢܝ ܟܡܘܝܬ̈ܐ ܓܘܪ̈ܐ ܡܢ ܬܓܪ̈ܬܐ ܘܬܫܡܫܝܬ̈ܐ ܠܐ ܠܚܝܡ̈ܐ ܠܝܫܐ ܕܡܫܚܬܐ ܕܟܘܢܫܐ ܐܘܡܬܢܝܐ. من الصعب إنه ܕܡܓܡܥܚ ܠܗ ܐܢܐ ܚܕܝܘܬ̈ܐ ܕܝܗܝ. ܠܐܗܐ ܦܝܫܠܗ ܡܘܦܠܚܐ ܙܘܙ̈ܐ ܚܕܝܘܬܐ ܕܡܫܚܬܐ ܠܡܥܒܪܬܐ ܥܠ ܕܡܐ ܕܬܓܪ̈ܬܐ ܘܬܫܡܫܝܬ̈ܐ ܬܪܨܝ ܟܘܢܫܐ ܐܘܡܬܢܝܐ. ܡܢܝ ܐܡܪ ܠܗ ܗܘ تعليل؟ صعب ܝܠܗ ܕܡܓܡܥܚ ܠܗ ܐܢܐ ܟܡܝܘܬ̈ܐ ܓܘܪ̈ܐ ܡܢ ܬܓܪ̈ܬܐ ܘܬܫܡܫܝܬ̈ܐ ܠܐ ܠܚܝܡ̈ܐ. ܝܥܢܝ صعب ܝܠܗ ܕܡܓܡܥܚ ܐܣܢܐ ܡܢ ܦܪܩܐ، ܠܘ ܩܝܣܐ ܡܢ ܚܦܪ̈ܐ، ܠܘ ܒܣܪܐ ܡܢ ܝܪܩܘܢ̈ܐ، ܠܘ ܪܕܝܬܐ ܡܢ ܡܟܝܢ̈ܐ. ܡܐ ܡܓܡܥܚ ܠܗ؟ ܚܕ ܠܐ ܡܫܒܐ ܠܗ ܐܚܪܬܐ. ܕܐܗܐ ܪܕܝܬܐ ܐܝܒܢ ܡܓܡܥܚ ܠܗ ܡܢ ܪܕܝܬܐ. ܒܕ ܐܡܪܚ ܚܕ ܪܕܝܬܐ، ܬܪܝܢ ܪܕܝܬ̈ܐ، ܬܠܬܐ ܪܕܝܬ̈ܐ. ܡܟܝܢ̈ܐ ܐܝܒܢ ܡܓܡܥܚ ܠܗ ܡܚܕܕܐ. ܒܣ ܡܟܝܢ̈ܐ ܘܐܣܢܐ، ܡܟܝܢ̈ܐ ܘܪܕܝܬ̈ܐ ܠܐ ܐܝܒܢ ܡܓܡܥܚ ܠܗ. ܦܬܬܪܚܩ ܡܢ ܕܐܘ ܡܢܕܝ ܐܩܢܘܡܝܐ ܡܐ ܥܒܕ ܠܗ؟ ܡܘܬܒ ܠܗ ܙܘܙ̈ܐ. ܕܐܗܐ ܐܝܒܢ ܡܓܡܥܢ ܐܢܐ ܙܘܙ̈ܐ ܕܪܕܝܬܐ، ܥܡ ܙܘܙ̈ܐ ܕܡܟܝܢܐ، ܥܡ ܙܘܙ̈ܐ ܕܐܣܢܐ، ܥܡ ܙܘܙ̈ܐ ܕܦܪܩܐ، ܥܡ ܙܘܙ̈ܐ ܕܩܝܣܐ وهكذا. ܟܐ ܙܘܙ̈ܐ ܐܝܒܢ ܡܓܡܥܢ ܠܗ، ܒܣ ܟܐ ܬܓܪ̈ܬܐ ܠܐ ܐܝܒܢ ܡܓܡܥܢ ܠܗ. ܡܢ ܗܕܟ، ܬܕ ܗܘܝܐ معادلة ܕܝܝ صحيحة، ܗܘܝܐ ܩܘܠܬܐ ܕܝܝ صحيحة، ܡܬܒܢ ܙܘܙ̈ܐ ܒܫܘܦܗ ܡܢ ܓܒܝܗܝ، ܦܦܝܫܐ ܡܘܦܠܚܬܐ ܙܘܙ̈ܐ ܚܕܝܘܬܐ ܕܡܫܚܬܐ ܠܡܥܒܪܬܐ ܥܠ ܕܡܝܐ ܕܬܓܪ̈ܬܐ ܘܬܫܡܫܝܬ̈ܐ ܬܪܨܝ ܟܘܢܫܐ ܐܘܡܬܢܝܐ ܐܘ الناتج القومي. ܣܘܟܠܐ ܬܠܝܬܝܐ ܝܠܗ ܥܠܠܐ ܐܘܡܬܢܝܐ ܠܦܘܬ ܢܘܦܩܐ، حسب الإنفاق. ܝܠܗ ܟܘܢܫܐ ܕܛܝܡܐ ܕܩܐܡ ܒܢܦܩܬܝܗܝ ܦܪ̈ܨܘܦܐ ܘܚܕܝܘܬ̈ܐ ܐܩܢܘܡܝ̈ܐ ܚܠܝܦ̈ܐ ܫܘܠܛܢܝ̈ܐ ܐܘ ܕܝܠܢܝ̈ܐ ܥܠ ܙܒܢܬܐ ܕܬܓܪ̈ܬܐ ܘܬܫܡܫܝܬ̈ܐ ܠܡܬܚܐ ܕܚܕ ܫܢܬܐ. ܐܝܢܝ ܝܠܗ ܕܐܡܪܚ ܠܗ؟ ܝܠܗ ܩܐܡ ܒܢܦܩܬܝܗܝ ܦܪ̈ܨܘܦܐ ܘܚܕܝܘܬ̈ܐ ܐܩܢܘܡܝ̈ܐ ܚܠܝܦ̈ܐ ܫܘܠܛܢܝ̈ܐ ܐܘ ܕܝܠܢܝ̈ܐ ܟܡܐ ܒܨܪܦܝ ܠܙܒܢܬܐ ܕܬܓܪ̈ܬܐ ܘܬܫܡܫܝܬ̈ܐ ܠܡܬܚܐ ܕܚܕ ܫܢܬܐ. ܟܡܐ ܒܕ ܥܒܕܝ ܢܦܩܬܐ ܡܢ ܥܠܠܐ ܕܝܗܝ ܕܙܒܢܝ ܬܓܪ̈ܬܐ ܘܬܫܡܫܝܬ̈ܐ، وأيضا ܟܠܗ ܝܠܗ، ܡܠܚܘܕܐ ܝܠܘܦ̈ܐ، ܟܠܗ ܝܠܗ ܠܚܕ ܫܢܬܐ. ܕܐ ܒܐܬܚ ܠܥܠܠܐ ܕܦܪܨܘܦܐ، ܘܕܝ ܦܐܫ ܦܠܝܓܐ ܠܥܠܠܐ ܩܢܝܐ ܘܥܠܠܐ ܦܣܝܩܐ. أكيد ܥܠܠܐ ܦܪܨܘܦܐ ܐܝܬܠܢ تعريف صورة عامة الدخل الفردي، personal income، ܝܠܗ ܦܘܪܥܢܐ ܟܣܦܝܐ ܘܣܘܟܠܝܐ ܐܘ ܡܘܚܕܕܐ. ܝܠܗ المدفوعات ܐܡܪܚ ܠܗ النقدية والعينية، ܐܘ ܬܪܬܢܐ. ܕܝ ܫܩܠ ܠܗ ܦܪܨܘܦܐ ܒܪܩܘܒܠ ܫܘܬܦܬܝܗܝ ܪܢܝܝܬܐ ܘܦܓܪܝܬܐ. ܐܢܐ ܒܕܪܚ ܠܗ ܣܦܘܩܝܐ، فراغات. ܕܐܡܪܚ ܠܗ الفكرية والجسدية ܓܘ ܥܡܠܝܬܐ ܕܬܦܪܝܬܐ. ܘܡܨܝܢܬܐ ܝܠܗ ܦܪܫܬܐ ܒܝܢ ܬܪܝܢ ܐܕܫ̈ܐ ܡܢ ܥܠܠܐ ܕܩܢܝܐ. ܩܢܝܐ ܠܗ ܡܪܘܬܐ ܐܘ ܕܩܢܝ ܠܗ ܡܪܘܬܐ ܕܥܡܘܠܐ ܕܬܦܪܝܬܐ. ܐܕܫ̈ܐ ܕܥܠܠܐ، ܐܘ ܕܥܠܠܐ ܕܦܪܨܘܦܐ، ܐܘ ܐܕܫ̈ܐ ܕܥܠܠܐ ܕܩܢܝ ܠܗ ܡܪܘܬܐ ܕܥܡܘܠܐ ܕܬܦܪܝܬܐ، ܡܨܚ ܡܬܒܚ ܠܗ ܚܕ ܫܘܐܠܐ. ܡܐ ܝܠܗ ܐܕܫ̈ܐ ܕܥܠܠܐ ܕܩܢܝ ܠܗ ܡܪܘܬܐ ܕܥܡܘܠܐ ܕܬܦܪܝܬܐ؟ ܐܚܢܢ ܐܡܪܢ ܫܘܬܦܬܝܗܝ ܪܢܝܝܬܐ ܘܦܓܪܢܝܬܐ، ܐܝܬ فكر ܘܐܝܬ جسدي، جسدي ܡܐܟ عامل ܓܘ بناء. فكر ܝܠܗ ܡܐܟ مهندس ܕܐܬܐ ܥܒܕ إشراف ܐܠܝܗܝ. الفكر ܕܝܗ ܝܠܗ ܥܒܕܐ مشاركة. ܦܬܬܦܗܡܚ ܠܗ ܡܐ ܝܠܗ قصد ܕܝܗ ܒܪܢܝܝܬܐ ܘܦܓܪܝܬܐ. ܐܕܫ̈ܐ ܕܥܠܠܐ ܐܝܬܠܢ ܕܡܪܘܬܐ ܕܩܢܝ ܠܗ ܡܪܘܬܐ ܕܥܡܘܠܐ ܕܬܦܪܝܬܐ ܝܠܗ ܥܠܠܐ ܩܢܝܐ ܘܥܠܠܐ ܦܣܝܩܐ. ܕܐܡܪܚ ܠܗ الدخل المكتسب والدخل المتاح. ܩܢܝܐ ܝܠܗ مكتسب ܘܦܣܝܩܐ ܝܠܗ المتاح. ܥܠܠܐ ܩܢܝܐ ܝܠܗ ܦܘܪܥܢܐ ܕܩܢܝ ܠܗ ܡܪܘܬܐ ܕܥܡܘܠܐ ܕܬܦܪܝܬܐ ܩܕܡ ܫܠܡܬܝܗܝ ܠܟܠ ܐܕܫ̈ܐ ܕܩܛܥܬܐ. ܝܠܗ أول ܡܐ ܕܝ ܫܩܠܝ، ܠܐ ܝܠܗ، ܫܠܐ ܝܠܗ ܩܛܝܥܐ ܡܢܗ ܟܘ ܡܢܕܝ. أول ܡܐ ܕܝ ܫܩܠܝ ܐܝ ܥܠܠܐ، ܐܢܐ ܡܪܘܬܐ ܕܥܡܘܠܐ ܕܬܦܪܝܬܐ ܕܐܪܒܥܐ، ܐܢܐ ܕܐܡܪܢ ܐܓܪܐ ܘܐܦܣܘܢܝܬܐ ܘܐܝܬܠܢ ܡܥܠܐ ܘܐܝܬܠܢ ܝܘܬܪܢܐ ܘܐܝܬܠܢ ܩܠܝܬܐ. ܐܢܐ ܕܝ ܫܩܠܝ ܠܗ، أول ܡܐ ܕܝ ܫܩܠܝ ܠܗ ܥܠܠܐ، ܫܠܐ ܝܠܗ ܩܛܝܥܐ ܟܘ ܡܢܕܝ ܡܢܗ ܕܝܗ. ܩܪܚ ܠܗ ܥܠܠܐ ܩܢܝܐ، المكتسب. ܥܠܠܐ ܦܣܝܩܐ، المتاح، ܝܠܗ ܥܠܠܐ ܝܡܫܚܠܦ ܡܢ ܥܠܠܐ ܩܢܝܐ، ܝܥܢܝ ܒܘܫ ܒܨܘܪܐ ܗܘܐ ܡܢ ܥܠܠܐ ܩܢܝܐ. ܩܝ ܝܠܗ ܥܠܠܐ ܩܒܠܢܐ ܠܨܪܦܬܐ ܘܫܗܘܐ ܥܠܠܐ ܩܢܝܐ ܡܘܒܨܪܐ ܡܢܗ ܡܕ ܐܬܐ ܬܪܝܨܐ ܘܕܝܠܗ ܦܝܫܐ ܨܪܝܦܐ ܒܝܗ ܦܪܨܘܦܐ ܓܘ ܓܓܠܐ ܕܢܦܩܝܬܐ ܡܫܚܠܦܐ. ܝܠܗ ܥܠܠܐ ܩܒܠܢܐ ܠܨܪܦܬܐ، قابل، ܝܥܢܝ حقيقي، فعلا، قابل للصرف. ܩܪܚ ܠܗ ܥܠܠܐ ܦܣܝܩܐ، المتاح. ܦܣܝܩܐ ܠܨܪܦܬܐ. ܘܡܐ ܫܗܘܐ ܥܠܠܐ ܩܢܝܐ ܐܘܐ، ܡܐ ܒܨܪܚ ܡܢܗ ܡܗܐ؟ ܡܕ ܐܬܐ ܬܪܝܨܐ، الضرائب المباشرة ܕܐܡܪܚ ܠܗ، ܐܘ ܚܕ ܪܫܐ، ܘܝܠܗ ܕܦܝܫܐ ܨܪܝܦܐ ܒܝܗ ܦܪܨܘܦܐ ܓܘ ܓܓܠܐ ܕܢܦܩܝܬܐ ܡܫܚܠܦܐ. ܐܘ ܥܠܠܐ ܦܣܝܩܐ ܨܪܦ ܠܗ ܓܘ ܟܠܝܗܝ، ܝܥܢܝ ܠܐ ܝܠܗ ܥܠܠܐ ܩܢܝܐ ܥܠܠܐ ܕܨܪܦ ܠܗ، ܥܠܠܐ ܦܣܝܩܐ ܨܪܦ ܠܗ، ܥܠܠܐ ܩܢܝܐ ܐܡܪܢ ܩܕܡ ܫܠܡܬܐ ܠܩܛܥܬܐ. ܥܠܠܐ ܦܣܝܩܐ ܒܬܪ ܫܠܡܬܐ ܠܩܛܥܬܐ. ܐܟܝ ܡܨܚ ܥܒܕܚ ܕܩܠܬܐ ܙܥܘܪܬܐ ܡܐ ܒܟܬܒܚ؟ ܥܠܠܐ ܦܣܝܩܐ ܫܘܐ ܥܠܠܐ ܩܢܝܐ، ܒܨܝܪ ܡܕ ܐܬܐ ܬܪܝܨܐ، ناقصا الضرائب المباشرة. ܥܡܘܠܐ ܡܬܚܒܐ ܠܫܘܝܐ ܕܥܠܠܐ ܐܘܡܬܢܝܐ، العوامل المحددة لمستوى الدخل القومي. ܡܐ ܝܠܗ ܥܡܘܠܐ ܡܨܚ ܐܡܪܚ، ܡܐ ܝܠܗ عوامل؟ واحد، ܟܡܝܘܬܐ ܘܐܕܫܢܬܐ ܕܡܥܠܢ̈ܐ ܐܩܢܘܡܝ̈ܐ، كمية ونوع، مهمة ܝܠܗ، ܠܐ ܒܣ ܟܡܝܘܬܐ، ܟܡܝܘܬܐ ܘܐܕܫܐ، كمية ونوع. ܕܡܢܝ؟ ܕܡܥܠܢ̈ܐ ܐܩܢܘܡܝ̈ܐ، الموارد الاقتصادية. ܚܫܘܒܬܐ ܝܠܗ ܟܡܝܘܬܐ ܘܐܕܫܝܘܬܐ ܕܡܥܠܢ̈ܐ ܐܩܢܘܡܝ̈ܐ ܟܝܢܝ̈ܐ ܘܒܪܢܫܝ̈ܐ. ܐܝܬܠܢ ܬܪܝ ܡܥܠܢ̈ܐ ܐܩܢܘܡܝ̈ܐ، طبيعية وبشرية. ܡܢ ܝܨܝܦ̈ܐ ܕܥܡܘܠܐ ܬܘܚܒܐ ܠܫܘܝܐ ܕܥܠܠܐ ܐܘܡܬܢܝܐ، من أهم العوامل المحددة ܕܐܡܪܚ ܠܗ لمستوى الدخل القومي. ܘܡܨܝܬܐ ܕܪܘܝܬܐ ܐܢ ܦܪܥ ܠܗ ܐܪ̈ܥܬܐ ܚܫܝܚ̈ܐ ܠܙܪܘܥܬܐ. ܕܐܡܪܚ قدرة النمو، ܐܢ ܡܨܐ ܠܢ ܡܚܨܠܚ ܠܐܪ̈ܥܬܐ مناسبة للزراعة ܘܡܝܐ ܓܘ ܚܕ ܐܬܪܐ ܣܘܟܠܐ، ܘܠܐ ܗܘܐ ܠܢ ܛܘܦܣܐ. ܝܠܗ ܡܨܝܬܐ ܕܪܘܝܬܐ ܐܩܢܘܡܝܬܐ ܒܬ ܗܘܝܐ ܒܘܫ ܦܫܝܛܬܐ ܐܢ ܝܗܘܐ ܐܪ̈ܥܬܐ ܠܐ ܚܫܝܚ̈ܐ ܠܙܪܘܥܬܐ. ܝܥܢܝ ܓܘ ܚܕ بلد مثلا ܐܝܬ ܠܗ ܐܪ̈ܥܬܐ ܚܫܝܚ̈ܐ ܠܙܪܘܥܬܐ، ܡܨܝܬܐ ܕܪܘܝܬܐ ܐܩܢܘܡܝܬܐ ܕܝܗ ܗܘܝܐ ܒܘܫ ܦܫܝܛܬܐ، ܒܘܫ سهلة، ܐܢ ܝܗܘܐ ܐܪ̈ܥܬܐ ܠܐ ܚܫܝܚ̈ܐ ܠܙܪܘܥܬܐ. ܗܘܝܐ أسهل ܡܢ بلد ܐܚܪܢܐ، ܡܢ ܚܕ ܐܬܪܐ ܐܚܪܢܐ ܐܪ̈ܥܬܐ ܕܝܗ ܠܐ ܚܫܝܚ̈ܐ ܠܙܪܘܥܬܐ. ܥܡܘܠܐ ܬܪܝܢܐ ܡܬܚܒܐ ܠܫܘܝܐ ܕܥܠܠܐ ܐܘܡܬܢܝܐ ܝܠܗ ܝܕܥܬܐ ܐܘܡܢܝܬܐ، المعرفة الفنية ܩܪܚ ܠܗ، المهارة، المعرفة. ܦܝܫܠܗ ܝܕܥܬܐ ܐܘܡܢܝܬܐ ܘܕܪܓܐ ܕܝܬܪܢܬܐ ܡܢ ܛܘܘܪܐ ܬܟܢܘܠܘܓܝܐ، تطور التكنولوجي ܐܕܝܘܡ ܓܘ عالم، ܚܙܚ مكائن ܡܐ متطورة، ܟܠܗ computer ܝܠܗ ܦܝܫܐ ܘdigital، ܘܟܠܗ عالم رقمي ܝܠܗ. ܡܢ ܥܒܘܕܐ ܓܠܝܐ ܠܬܚܒܬܐ ܕܥܠܠܐ ܐܘܡܬܢܝܐ، من أهم العوامل الظاهرة ܕܐܡܪܚ ܠܗ ܕܡܚܕܕܚ ܠܗ الدخل القومي. ܘܣܘܪܗܒܐ ܕܪܘܝܬܝܗܝ، سرعة نمو ܕܝܗܝ، ܟܕ ܚܘܬܬ ܠܗ ܕܪܫܝܬܐ ܕܦܝܫܠܗ ܥܒܝܕܐ ܓܘ ܐܘܚܕܢܘܬ̈ܐ ܡܬܩܕܡܢ̈ܐ، دول متقدمة ܕܐܡܪܚ ܠܗ، ܡܐܟ دول أوروبا الغربية ܕܐܡܪܚ، ألمانيا ܝܠܗ، ܐܣܦܢܝܐ ܝܠܗ، ܘܐܝܬܠܢ دول آسيا المتقدمة ܡܐܟ يابان وكوريا الجنوبية، الصين، ܐܝܬܠܢ دول أمريكا طبعا، USA، الولايات المتحدة الأمريكية أيضا دول متقدمة ܝܠܗ. ܝܠܗ ܥܠ ܝܨܝܦܘܬܐ ܕܫܘܪܬܚܐ ܓܘ ܪܫܡܠܐ، الاستثمار. ܐܡܪܢ ܫܘܪܬܚܐ عكس ܕܐܘܣܢܐ ܝܠܗ، ܒܗܦܟܐ ܕܐܘܣܢܐ. ܐܘܣܢܐ ادخار ܝܠܗ، ܫܘܪܬܚܐ ܝܠܗ استثمار. ܫܘܪܬܚܐ ܓܘ ܪܫܡܠܐ ܒܪܢܫܝܐ، رأس المال البشري. ܕܝܠܗ ܡܗܐ ܦܠܚ̈ܐ، ܦܘܠܚܢܐ ܦܠܚ̈ܐ ܝܠܗ ܡܥܠܐ، ܗܐ، ܡܥܠܐ ܒܪܢܫܝܐ، ܩܪܚ ܠܗ ܪܫܡܠܐ ܒܪܢܫܝܐ، رأس المال البشري، ܝܥܢܝ ܐܝܬܠܗ علاقة بإنسان، ܒܪܢܫܐ. ܘܒܨܝܬܐ ܘܛܘܘܪܐ ܓܘ ܙܝܕܬܐ ܕܬܦܪܝܬܐ ܘܪܘܝܬܐ ܐܩܢܘܡܝܬܐ. أبحاث ܕܝܗ، تطور ܕܝܗ ܓܘ زيادة الإنتاج والنمو الاقتصادي. ܠܐܗܐ ܦܐܫ ܚܫܝܒܐ ܒܨܪܬܐ ܕܫܘܝܐ ܕܝܕܥܬܐ ܐܘܡܢܝܬܐ ܡܢ ܩܛܪ̈ܐ ܪ̈ܫܝܐ ܕܣܩܒܠܝ ܘܚܕܪܢ ܡܬܪܘܝܢ̈ܐ، قلة المعرفة الفنية ܕܐܡܪܚ ܠܗ، من أهم المشاكل ܕܝܬܝ مواجهة الدول النامية ܓܘ ܓܪܒܬܝܗܝ ܡܙܝܕܬܐ ܕܬܦܪܝܬܐ ܘܬܦܪܝܢܘܬܐ ܘܡܪܡܬܐ ܕܫܘܝܐ ܕܚܒܝܘܬܐ عامة. ܥܡܘܠܐ ܬܠܝܬܝܐ ܡܢ ܥܡܘܠܐ ܡܬܚܒܐ ܠܫܘܝܐ ܕܥܠܠܐ ܐܘܡܬܢܝܐ ܝܠܗ ܫܠܝܘܬܐ ܣܝܣܝܬܐ. ܫܠܝܘܬܐ ܣܝܣܝܬܐ، الاستقرار السياسي. ܡܘܚܘܐ ܠܗ ܢܣܝܢ̈ܐ ܒܣܘܓܐ ܕܐܘܚܕܢܘܬ̈ܐ ܡܬܪܘܝܢ̈ܐ، ܠܐ ܫܠܝܘܬܐ ܣܝܣܝܬܐ ܝܗܘܐ ܡܢ ܥܠܬ̈ܐ ܝܨܝܦ̈ܐ ܓܘ ܥܪܩܠܬܐ ܕܪܘܝܬܐ ܐܩܢܘܡܝܬܐ. ܡܘܚܙܐ ܠܗ تجارب ܕܐܡܪܚ ܠܗ ܕܟܠ الدول النامية أنه عدم الاستقرار السياسي ܝܗܘܐ ܚܕ ܡܢ ܥܠܬ̈ܐ مهمة ܕܐܡܪܚ ܠܗ ܓܘ ܥܪܩܠܬܐ ܕنمو ܕܐܡܪܚ ܠܗ الاقتصاد، النمو الاقتصادي ܕܐܡܪܚ ܠܗ. ܟܕ ܡܥܒܕ ܐܗܐ ܥܠ ܫܓܘܫܝܐ، اضطرابات ܕܐܡܪܚ، ܕܥܒܕܝܬ̈ܐ ܐܩܢܘܡܝ̈ܐ، ܡܚܝܠܘܬܐ ܕܙܘܥܦܐ، ضعف الدافع ܥܠ ܫܘܪܬܚܐ، ܡܚܝܠܘܬܐ ܕܙܘܥܦܐ ܥܠ ܫܘܪܬܚܐ، ضعف الدافع، ܐܡܪܢ ܫܘܪܬܚܐ ܝܠܗ استثمار، ܒܦܚܡܐ ܠقطاع ܕܝܠܢܝܐ ܘܒܐܗܐ ܒܨܪܬܐ ܕܫܘܝܐ ܕܬܦܪܝܬܐ. ܐܝܟܐ عاكس ܠܝ ܐܢܐ دائما؟ قطاع الخاص، ܕܝܠܗ شركات ومؤسسات أهلية ܕܐܡܪܚ ܠܗ. ܘܐܗܐ ܒܨܪܬܐ ܕܫܘܝܐ ܕܬܦܪܝܬܐ. ܣܝܣܘܬܐ ܐܩܢܘܡܝܬܐ، السياسة الاقتصادية، ܥܡܘܠܐ ܪܒܝܥܝܐ ܡܢ ܥܡܘܠܐ ܕܬܚܒܝ ܫܘܝܐ ܕܥܠܠܐ ܐܘܡܬܢܝܐ. ܦܐܫ ܚܘܫܒܢܐ ܓܪܐ ܫܘܠܛܢܘܬܐ ܡܪܝܐ ܨܦܘܬܐ ܓܘܪܬܐ ܓܘ ܙܝܕܬܐ ܕܥܠܠܐ ܐܘܡܬܢܝܐ. أكيد ܦܝܫܐ ܚܘܫܒܢܬܐ ܡܢ أهميات ܓܘܪܐ ܓܘ ܙܝܕܬܐ ܕܥܠܠܐ ܐܘܡܬܢܝܐ. ܒܐܘܪܚܐ ܕܣܝܣܘܬܐ ܕܐܝܬ ܠܗ علاقة ܣܝܣܘܬܐ ܐܩܢܘܡܝܬܐ، ܐܩܢܘܡܝܐ، ܣܝܣܘܬܐ ܐܩܢܘܡܝܐ ܕܝܠܗ ܡܠܝܐ ܘܟܣܦܝܐ ܘܬܓܪܝܐ، ܐܡܝܪܢ المالية والنقدية والتجارية، ܒܓܪܝ ܩܝܡܐ ܒܠܒܒܬܐ ܘܨܘܒܬܐ ܕܫܘܪܬܚܐ ܓܘ ܡܪܗܛܐ ܐܩܢܘܡܝܐ، تشجيع ܕܐܡܪܚ ܠܗ وتوجيه الاستثمار ܓܘ ܟܠܝܗܝ ܡܪܗܛܐ ܐܩܢܘܡܝܐ ܦܪ̈ܝܫܐ، ܒܡܬܠܚܐ ܡܥܫܪܪܬܐ ܕܣܘܚܝܐ ܕܟܢܘܫܝܐ ܘܒܘܣܡܝܐ، طموح المجتمع ܕܐܡܪܚ ورفاهية ܕܝܗ ܐܘ ܒܘܣܡܐ ܕܝܗ. ܥܡܘܠܐ ܚܡܝܫܝܐ ܐܝܬܠܢ ܫܘܝܐ ܕܡܦܠܚܬܐ ܕܥܡܘܠܐ ܕܬܦܪܝܬܐ، مستوى استخدام ܕܐܡܪܚ ܠܗ ܣܛܘܟܣܐ ܕܬܦܪܝܬܐ ܘܥܡܘܠܐ ܕܬܦܪܝܬܐ. ܐܝܬܠܢ ܟܘܢܫܐ ܐܘܡܬܢܝܐ ܠܟܢܘܫܝܐ ܠܐ ܡܛܐ ܠܓܘܫܡܐ ܟܡܝܠܐ ܐܢ ܝܗܘܐ ܫܘܝܐ ܕܡܦܠܚܬܐ ܕܥܡܘܠܐ ܕܬܦܪܝܬܐ ܒܘܫ ܒܨܘܪܐ ܡܢ ܫܘܝܐ ܕܡܦܠܚܬܐ ܟܡܝܠܬܐ. ܐܝܡܢ ܠܙܡ ܡܛܚ؟ ܟܠ ܐܬܪܐ ܠܙܡ ܡܛܐ ܠܡܗܐ، ܩܪܚ ܠܗ ܡܦܠܚܬܐ ܟܡܝܠܬܐ، الاستخدام الكامل. ܘܐܘܐ ܚܕ ܡܢܕܝ ܝܠܗ مثالي ܓܘ اقتصاد، ܠܝܬ ܚܕ ܐܘܚܕܢܘܬܐ ܓܘ عالم ܐܝܬ ܠܗ ܡܦܠܚܬܐ ܟܡܝܠܬܐ ܠܣܛܘܟܣܐ ܕܬܦܪܝܬܐ. ܒܣ ܟܡܐ ܕܐܣܩܚ ܓܘ ܐܘܚܕܢܘ̈ܬܐ ܡܬܛܘܪ̈ܢܐ ܒܚܙܚ ܠܗ ܡܦܠܚܬܐ، ܝܥܢܝ ܩܪܝܒܐ ܡܢ ܡܦܠܚܬܐ ܟܡܝܠܬܐ. ܘܟܡܐ ܕܗܘܚ ܓܘ ܐܘܚܕܢܘ̈ܬܐ ܡܬܪܘܝܢܐ ܒܚܙܚ ܠܗ ܪܚܩܐ ܡܢ ܡܦܠܚܬܐ ܟܡܝܠܬܐ. ܘܥܡܘܠܐ ܕܬܦܪܝܬܐ ܒܘܫ ܒܨܘܪܐ ܡܢ ܫܘܝܐ ܕܡܦܠܚܬܐ ܟܡܝܠܬܐ. ܠܐ ܫܪܪܬܐ ܕܗܘ ܣܘܟܠܐ ܝܠܗ ܐܝܬܘܬܐ ܕܒܪܒܙܬܐ ܘܡܛܠܩܬܐ ܓܘ ܡܥܠܢ̈ܐ ܐܩܢܘܡܝ̈ܐ ܕܐܝܬ، ܘܚܪܝܐ ܡܛܠܩܬܐ ܕܦܘܪܣܐ ܠܛܘܒܪܐ ܘܪܘܝܬܐ. ܡܢ ܠܐ ܡܛܚ ܠܡܦܠܚܬܐ ܟܡܝܠܬܐ، ܝܥܢܝ ܐܝܬܢ ܣܛܘܟܣܐ ܐܘ ܥܡܘܠܐ ܕܬܦܪܝܬܐ ܠܐ ܝܘܚ ܡܦܠܘܚܐ ܠܗ. ܐܝܕܢ ܡܐ ܐܝܬܢ؟ ܐܝܬܢ ܛܠܩܬܐ، فقدان ܕܐܗܐ ܡܢܕܝ. ܗܘ موجود ܝܠܗ ܓܘ ܐܘܚܕܢܘ̈ܬܐ ܡܬܪܘܝܢܐ ܘܚܕ ܡܢܝܗܝ ܕܝܠܗ ܐܬܪܢ عراق. ܪܒܐ ܐܝܬܠܢ ܛܠܩܬܐ ܓܘ ܣܛܘܟܣܐ ܕܬܦܪܝܬܐ، ܓܘ ܥܡܘܠܐ ܕܬܦܪܝܬܐ. ܝܥܢܝ ܠܐ ܝܘܚ ܡܘܦܠܚܐ ܪܒܐ ܡܢܕܝܢ̈ܐ ܡܢ ܥܡܘܠܐ ܕܬܦܪܝܬܐ، ܡܢ ܦܘܠܚܢܐ، ܡܢ ܐܪܥܐ، ܪܒܐ ܕܘܟܢ̈ܐ ܐܚܢܢ ܠܐ ܝܘܚ ܡܘܦܠܚܐ ܠܗ ܡܢ ܥܡܘܠܐ ܕܬܦܪܝܬܐ. ܦܐ ܗܘ ܡܐ ܡܥܒܕ ܠܝ؟ ܡܥܒܕ ܠܝ ܠܛܠܩܬܐ ܕܐܢܐ ܡܥܠܢ̈ܐ ܐܩܢܘܡܝ̈ܐ، ܚܪܬܐ ܡܛܠܩܬܐ ܠܦܘܪܣܐ ܛܘܒܪܐ ܘܪܘܝܬܐ ܐܩܢܘܡܝܬܐ. ܐܝܬܠܢ ܕܐܗܐ ܝܠܘܦܢ ܥܙܝܙ̈ܐ ܟܘܢܫܐ ܐܘܡܬܢܝܐ، الناتج القومي. ܐܝܬܠܢ ܟܘܢܫܐ بصورة عامة ܡܝܕܥܬܐ ܕܝܗ، ܘܐܝܬܠܢ ܟܘܢܫܐ ܐܘܡܬܢܝܐ. ܒܐܬܚ أول شي ܠܡܝܕܥܬܐ ܕܟܘܢܫܐ، production، الناتج. ܟܘܢܫܐ ܝܠܗ، ܕܐܡܪܚ ܠܗ، ܝܠܗ ܡܒܪܝܬܐ ܕܝܘܬܪܢܐ ܐܘ ܡܙܝܕܬܐ ܡܛܦܣܡ ܚܘܦܛܐ ܕܥܒܕܝ ܠܗ ܒܪܢܫܐ ܒܢܝܫܐ ܕܫܘܒܚܐ ܣܢܝܩܘܝܬ̈ܐ ܒܪܢܫܐ ܙܝܕܢ̈ܐ. ܕܐܡܪܚ ܝܠܗ خلق ܚܕ فائدة، منفعة ܕܐܡܪܚ ܠܗ، ܐܘ ܡܙܝܕܬܐ، ܐܘ زيادة ܕܝܗ، ܘܛܦܣܡ ܚܘܦܛܐ ܕܥܒܕܝ ܠܗ ܒܪܢܫܐ، ܥܒܕ ܠܗ ܒܪܢܫܐ، نشاط ܥܒܕ ܠܗ ܒܪܢܫܐ ܒܢܝܫܐ ܕܫܘܒܚܐ ܕܣܢܝܩܘܝܬ̈ܐ ܒܪܢܫܝ̈ܐ ܙܝܕܢ̈ܐ. ܕܐܡܪܚ ܠܗ تطوير ܐܘ ܡܠܝܬܐ ܕحاجات ܕܝܗ المتزايدة. ܐܚܢܢ ܫܩܠ ܠܢ ܣܢܝܩܘܬܐ ܓܘ ܣܕܪܐ ܥܣܝܪܝܐ ܘܚܕ ܥܣܝܪܝܐ ܘܝܕܥ ܠܢ إنه ܣܢܝܩܘܝܬ̈ܐ ܕܒܪܢܫܐ ܝܠܗ ܙܝܕܢ̈ܐ ܘܝܠܗ ܙܢܢܝ̈ܐ. ܝܙܝܕܝ دائما ومتنوعة ܝܠܗ. ܘܥܠ ܐܗܐ ܟܠ ܦܘܠܚܢܐ ܕܡܥܒܪ ܠܡܒܪܝܬܐ ܕܝܘܬܪܢܐ ܡܣܘܥܝ ܣܢܝܩܘܝܬ̈ܐ ܒܪܢܫܝ̈ܐ. ܟܠ ܦܘܠܚܢܐ ܕܥܒܕ ܠܝ ܝܘܬܪܢܐ، ܠܙܡ ܡܐ ܥܒܕ ܠܝ ܡܢ، ܡܐ ܥܒܕܢ ܡܢ ܕܗܘ ܝܘܬܪܢܐ؟ ܡܣܘܥܢ ܣܢܝܩܘܝܬ̈ܝ ܒܪܢܫܝ̈ܐ، الحاجات الإنسانية. ܦܐܫ ܡܚܘܫܒܢܐ ܦܘܠܚܢܐ ܬܦܪܝܬܢܝܐ. ܐܢ ܠܐ ܥܒܕ ܠܝ ܡܣܘܥܬܐ ܠܐ ܝܠܗ ܦܘܠܚܢܐ ܬܦܪܝܬܢܝܐ، ܩܪܚ ܠܗ العمل الإنتاجي. ܠܙܡ ܡܐ ܗܘܐ ܠܝ؟ ܗܘܐ ܠܝ ܡܣܘܥܬܐ ܣܢܝܩܘܝܬ̈ܐ ܒܪܢܫܝ̈ܐ. ܘܐܢ ܠܐ ܗܘܐ ܡܪܐ ܛܒܥܐ ܗܘܠܢܝܐ ܟܕ ܐܣܝܐ ܘܡܠܦܢܐ ܘܡܚܪܐ ܘܣܢܝܓܪܐ ܘܫܪܟܝ، ܝܠܗ ܡܦܪܝܢܐ ܡܛܠ ܡܒܪܝ ܝܘܬܪܢܐ ܘܡܣܘܥܬܐ ܣܢܝܩܘܝܬ̈ܐ ܒܪܢܫܝ̈ܐ. ܝܗܘܐ ܠܝ الطبيب والمعلم والمهندس وغيره. ܝܠܗ ܟܠܗ ܡܗܐ ܡܦܪܝܢܐ ܡܛܠ ܡܗܐ، ܩܐ ܝܠܗ منتجين، لأن ܝܗܒܝ ܝܘܬܪܢܐ ܕܡܣܘܥܬܐ ܕܣܢܝܩܘܝܬ̈ܐ ܕܒܪܢܫܐ، ܡܣܘܥܝ ܠܗ، ܐܝܬ ܠܗ فائدة، منفعة لإشباع حاجات الإنسان ܕܐܡܪܚ ܠܗ. ܒܐܬܚ ܝܠܘܦ̈ܐ ܕܐܗܐ ܠܡܝܕܥܬܐ ܕܟܘܢܫܐ ܐܘܡܬܢܝܐ، الناتج القومي. ܝܠܗ ܡܥܒܪܬܐ ܕܦܝܫܐ ܕܐܡܪܚ ܠܗ ܡܘܬܒܬܐ، ܝܠܗ ܡܥܒܪܬܐ ܕܦܝܫܐ ܡܘܬܒܬܐ ܥܠ ܓܘܫܡܐ ܕܟܘܢܫܐ ܬܪܝܥܐ ܡܢ ܬܓܪ̈ܬܐ ܘܬܫܡܫܝܬ̈ܐ. ܝܠܗ ܚܕ تعبير، ܦܐܫ ܡܘܬܒܐ ܠܡܗܐ؟ ܓܘܫܡܐ، ܚܕ حجم ܕܟܘܢܫܐ ܬܪܝܥܐ ܡܢ ܬܓܪ̈ܬܐ متدفق، ܬܪܝܥܐ متدفق، ܝܥܢܝ ܓܘܓܐ ܚܕ ܦܬܪܐ ܕܗܘ ܐܚܪܢܐ، مجموع ܬܓܪ̈ܬܐ ܘܬܫܡܫܝܬ̈ܐ ܫܘܠܡܝ̈ܐ، ܟܠܫ مهمة ܝܠܗ ܐܝܬ النهائية ܡܢ ܟܠ ܬܓܪܬܐ ܫܘܠܡܝܬܐ ܝܠܗ جاهزة ܕܐܡܪܚ ܠܗ ܠܡܘܒܕܬܐ، ܝܠܗ جاهزة للاستهلاك. ܡܢ ܗܘܝܐ ܦܠܓܐ ܡܬܪܨܐ نصف مصنع ܝܥܢܝ بعد. ܦܐ ܐܚܢܢ ܒܣ ܡܐ ܝܘܚ ܡܚܟܘܝܐ ܕܐܗܐ؟ ܒܣ ܬܫܡܫܝܬ̈ܐ ܘܬܓܪ̈ܬܐ ܫܘܠܡܝ̈ܐ النهائية. ܡܐܟ مثلا رحلة ܕܝܠܗ موجودة ܟܣܠܘܟܘܢ ܓܘ صف. ܝܠܗ ܫܘܠܡܝܬܐ، ܩܐ ܝܘܚ ܡܦܠܘܚܐ ܠܗ، ܚܘܕ ܠܗ ܡܘܒܕܬܐ. ܒܣ ܡܢ ܗܘܝܐ ܩܝܣܐ ܘܦܪܙܠܐ، ܝܠܗ ܦܠܓܐ ܡܬܘܪܨܬܐ. ܫܠܐ ܝܠܗ بعد ܐܣܝܪܐ ܠܗ ܩܝܣܐ ܘܦܪܙܠܐ. ܡܢ ܗܘܐ ܦܪܙܠܐ ܟܬܐ خام بعد، ܒܐܡܪܚ ܠܗ ܫܪܘܝܬܐ، مادة أولية. ܦܗܠ ܗܕܟ دائما ܝܛܝܐ ܬܓܪ̈ܬܐ ܘܬܫܡܫܝܬ̈ܐ ܫܘܠܡܝ̈ܐ. ܠܡܬܚܐ ܕܬܘܚܒܐ ܡܢ ܙܒܢܐ ܗܘܝܐ ܥܝܕܐܝܬ ܐܡܪܢ ܟܡܐ دائما ܝܠܗ ܚܕ ܫܢܬܐ سنة. ܘܝܠܗ ܡܢ ܕܦܐܫ ܩܪܝܐ ܥܠܗ ܡܚܫܘܠܐ ܬܓܘܪܬܢܝܐ. ܝܥܢܝ ܟܘܢܫܐ ܐܘܡܬܢܝܐ ܦܐܫ ܩܪܝܐ ܠܗ تيار السلعي. لأنه ܝܠܗ ܬܪܝܥܐ، ܝܠܗ ܟܘܢܫܐ ܬܪܝܥܐ ܡܢ ܬܓܪ̈ܬܐ، ܩܪܚ ܠܗ ܡܚܫܘܠܐ ܐܘ ܕܪܚ ܠܗ ܣܦܘܩܝܐ، ܡܚܫܘܠܐ ܬܓܘܪܬܢܝܐ. ܐܟܐ ܐܝܬܠܢ ܥܠܠ. ܦܐܫ ܚܙܝܐ، ܐܘ ܥܠܠ ܝܠܗ، ܕܟܘܢܫܐ ܐܘܡܬܢܝܐ ܚܒܫ ܒܠܚܘܕ ܬܓܪ̈ܬܐ ܘܬܫܡܫܝ̈ܬܐ ܫܘܠܡܝ̈ܐ ܓܡܝܪ̈ܐ ܬܘܪܨܐ، ܐܘ ܟܡܝܠܐ ܬܘܪܨܐ. نهائية الصنع، ܠܐ ܝܠܗ وسطية، ܝܠܗ نهائية الصنع. ܡܨܘܒܬܐ ܠܡܫܘܒܚܐ ܕܣܢܝܩܘܬܐ ܘܠܐ ܕܚܒܫܚ ܬܓܪ̈ܬܐ ܡܨܥܝ̈ܐ ܘܬܓܪ̈ܬܐ ܠܐ ܓܡܝܪ̈ܐ ܬܘܪܨܐ، ܘܗܕܐ ܠܪܚܩܬܐ ܡܢ ܡܦܠܬܐ ܓܘ ܡܐ ܕܦܐܫ ܩܪܝܐ ܒܚܘܫܒܢܐ ܡܙܕܘܓܢܐ. ܩܝܫܚ ܠܟ نهائية، ܠܐ ܦܐܫ حساب مزدوج. ܕܐܡܪܚ الحساب المزدوج. ܟܕ ܟܠ ܬܓܘܪܬܐ ܥܒܪܐ ܒܥܡܠܝܬܐ ܕܬܦܪܝܬܐ ܡܫܚ ܠܗ ܣܓܝܐܝ ܡܫܪܝܬܐ ܡܢ ܨܘܪܬܐ ܩܕܡܝܬܐ، ܗܠ ܫܚܠܦܬܐ ܠܬܓܘܪܬܐ ܡܨܥܝܬܐ، ܘܗܠ ܥܒܕܬܐ ܕܬܓܘܪܬܐ ܫܘܠܡܝܬܐ. ܝܥܒܪܐ ܓܘ ܬܠܬ مراحل. أول شي ܗܘܝܐ ܡܠܘܐܐ ܩܕܡܝܐ، بعدين ܦܝܫܐ ܡܠܘܐܐ ܡܨܥܝܐ، ܬܓܘܪܬܐ ܡܨܥܝܬܐ، بعدين ܦܝܫܐ ܬܓܘܪܬܐ ܫܘܠܡܝܬܐ. ܐܟܐ ܓܘ ܫܘܠܡܝܬܐ ܝܠܘܦܢ ܝܠܗ ܐܢܢܩܝܬܐ ܠܡܘܒܬܐ، ܝܠܗ حاضرة أو مهمة للاستهلاك ܕܐܡܪܚ ܠܗ. ܝܠܗ حاضرة أو مهمة للاستهلاك. مثلا ܐܝܬܠܢ ܛܘܦܣܐ ܠܐܟܐ، ܪܥܦܐ ܕܠܚܡܐ، رغيف الخبز. ܪܥܦܐ ܕܠܚܡܐ ܝܠܗ ܐܘܐ رغيف الخبز، ܠܚܡܐ، ܩܐ ܛܘܦܣܐ. ܝܠܗ ܬܓܘܪܬܐ ܫܘܠܡܝܬܐ. ܩܐ ܝܠܗ ܫܘܠܡܝܬܐ؟ ܡܨܚ ܥܒܕܚ ܠܗ ܡܘܒܬܐ، ܡܨܚ ܐܟܠܚ ܠܗ. ܛܝܒܬܐ ܠܡܘܒܬܐ، ܝܠܗ حاضرة للاستهلاك. ܥܒܪܐ ܬܦܪܝܬܐ ܡܫܚ ܠܗ ܟܕ ܥܒܪ ܩܡܚܐ ܐܝܟ ܡܠܘܐܐ ܩܕܡܝܐ، ܚܛܐ ܕܐܡܪܚ ܠܗ، ܐܟܐ ܚܛܐ ܒܥܒܕܚ ܠܗ، ܒܫܦܬ ܩܡܚܐ. ܘܡܨܥܝܐ ܝܠܗ ܩܡܚܐ، وبعدين ܪܥܦܐ. ܝܥܢܝ أول شي ܗܘܐ ܚܛܐ ܓܘ ܚܩܠܐ، ܓܘ ܐܪܥܐ. ܐܘܠ ܡܐ ܕܙܪܚ ܠܗ ܚܛܐ ܝܠܗ. ܐܟܐ ܚܛܐ ܥܒܕܘ ܠܗ. ܝܠܗ ܡܠܘܐܐ ܩܕܡܝܐ. ܡܠܘܐܐ ܩܕܡܝܐ ܕܪܥܦܐ ܡܐ ܝܠܗ؟ ܚܛܐ. بعدين ܝܙܚ ܛܚܢܚ ܠܗ، ܡܐ ܦܐܫ؟ ܦܐܫ ܩܡܚܐ. بعدين ܐܝܐ ܡܨܥܝܬܐ ܝܠܗ. بعدين ܦܐܫ ܪܥܦܐ، ܝܠܗ ܫܘܠܡܝܬܐ. ܐܬܐ ܠܗ رغيف الخبز. ܘܡܛܠ ܕܠܐ ܦܐܫ ܡܚܘܫܒܢ ܛܝܡܐ ܕܬܓܪ̈ܬܐ ܝܬܝܪ ܡܢ ܚܕܐ ܓܗܐ، ܟܘܢܫܐ ܐܘܡܬܢܝܐ ܚܒܫ ܒܠܚܘܕ ܬܓܪ̈ܬܐ. ܝܥܢܝ ܠܐ ܐܙܚ ܚܫܒܚ ܩܡܚܐ ܒܟܡܐ ܝܠܗ ܘܚܛܐ، ܠܐ ܡܓܓܚ ܠܓܢܢ ܐܚܢܝ ܒܝܗ. ܡܐ ܒܐܬܚ ܐܘܐ ܠܚܡܐ ܒܟܡܐ ܝܠܗ. ܟܘܢܫܐ ܐܘܡܬܢܝܐ ܡܐ ܚܒܫ؟ ܠܐ ܕܐܪ ܫܪܘܝܬܐ، ܡܠܘܐܐ ܩܕܡܝܐ ܕܝܠܗ ܩܡܚܐ. ܠܐ ܕܐܪ ܡܠܘܐܐ ܡܨܥܝܐ ܕܝܠܗ، العفو، ܩܕܡܝܐ ܕܝܠܗ ܚܛܐ. ܠܐ ܕܐܪ ܡܠܘܐܐ ܡܨܥܝܐ ܕܝܠܗ ܩܡܚܐ، ܐܠܐ ܝܙܠ ܠܬܓܘܪܬܐ ܫܘܠܡܝܬܐ ܕܝܠܗ ܪܥܦܐ ܕܠܚܡܐ. ܘܒܬܪ ܗܕܟ ܒܦܠܚܬܐ ܕܐܢܐ ܕܥܒܪܝ ܒܬܦܪܝܬܐ ܕܬܓܘܪܬܐ، ܥܒܪܝ ܛܝܡܐ ܕܬܓܪ̈ܬܐ ܫܘܠܡܝ̈ܐ ܕܐܡܪܚ ܠܗ السلع النهائية. ܝܥܢܝ ܡܓܡܥ دائما السلعة النهائية ܕܫܩܠܢ ܛܘܦܣܐ ܕܝܠܗ ܪܥܦܐ ܕܠܚܡܐ ܐܘ رغيف الخبز. ܬܪܝܥܐ ܚܘܕܪܢܝܐ ܠܥܠܠܐ ܘܢܘܦܩܐ. ܐܝܬܠܢ التدفق أو الدورة الدورية، التدفق الدوري للدخل والإنفاق. أول شي ܒܫܩܠܚ ܡܚܫܘܠܐ ܬܓܘܪܬܢܝܐ ܐܡܝܪܢ، ܝܠܗ ܛܦܣܢ ܥܠܠܐ ܡܦܘܠܓܝܐ ܦܘܪܥܢܐ ܐܝܢܐ ܕܩܠܝ ܠܗܘܢ ܡܠܘܟܐ ܕܥܡܘܠܐ ܕܬܦܪܝܬܐ ܒܪܩܘܒܠ ܚܘܦܛܝ ܬܦܪܝܬܢܝܐ. ܡܢܝ ܝܠܗ؟ ܛܦܣܢ ܟܠ الدخول الموزعة ܐܢܐ ܕܫܩܠܝ ܠܗ ܡܢܝ؟ ܡܠܘܟܐ ܕܥܡܘܠܐ ܕܬܦܪܝܬܐ ܒܪܩܘܒܠ ܡܗܐ؟ ܚܘܦܛܝ ܬܦܪܝܬܢܝܐ. النشاط ܕܝܗܝ التجارة. معبر ܥܠ ܐܗܐ ܡܚܫܘܠܐ ܐܡܝܪܢ ܡܐ ܕܪܚ ܠܗ؟ ܕܪܚ ܠܗ ܣܦܘܩܝܐ ܡܚܫܘܠܐ ܟܣܦܝܐ، النقدي. ܕܩܪܚ ܠܗ ܡܚܫܘܠܐ ܬܓܘܪܬܢܝܐ ܕܝܗܘܐ ܕܟܘܢܫܐ ܐܘܡܬܢܝܐ. ܐܟܐ ܐܝܬܠܢ ܬܪܝܥܐ ܚܘܕܪܢܝܐ ܡܐ ܩܪܝ ܠܗ؟ ܝܠܗ ܡܚܫܘܠܐ ܟܣܦܝܐ. ܡܚܫܘܠܐ ܟܣܦܝܐ ܒܪܩܘܒܠ ܡܚܫܘܠܐ ܬܪܝܢܐ ܐܚܪܢܐ ܛܦܣܢ ܥܠܠܐ ܡܦܘܠܓܝܐ، ܕܝܠܗ ܦܘܪܥܢܐ ܐܝܢܐ ܕܩܠܝ ܠܗܘܢ ܡܠܘܟܐ ܬܓܪ̈ܬܐ ܒܪܩܘܒܠ ܚܘܦܛܝ ܬܦܪܝܬܢܝܐ. ܡܥܪܘ ܥܠ ܐܗܐ ܡܚܫܘܠܐ ܩܪܝ ܠܗ، ܦܐܫ ܩܪܝܐ ܡܚܫܘܠܐ ܟܣܦܝܐ أو التدفق أو التيار النقدي. ܒܐܬܚ بعدين تعريف ܕܐܘܐ ܬܪܝܥܐ ܚܘܕܪܢܝܐ ܝܠܘܦܐ ܐܝܟ ܒܟܬܒܚ ܡܝܕܥܬܐ، ܬܪܝܥܐ ܚܘܕܪܢܝܐ ܠܥܠܠܐ ܘܢܘܦܩܐ، الدخل والإنفاق. ܒܫܪܐ ܡܢ ܐܟܐ ܙܘܥܐ ܚܘܕܪܢܝܐ ܠܥܠܠܐ ܒܫܡܗܬܐ ܝܗܒܬܐ ܠܥܠܠܐ ܡܢ ܩܛܥܐ ܕܦܘܠܚܢܐ ܠܩܛܥܐ ܕܦܪܨܘܦܐ. ܡܐ ܝܥܒܕ ܠܝ ܦܘܠܚܢܐ؟ ܡܩܕܡ ܠܝ ܬܦܪܝܬܐ. ܠܡܢܝ ܝܗܒܠ ܠܗ؟ ܠܩܛܥܐ ܕܦܪܨܘܦܐ ܡܘܒܬܐ. دائما ܦܘܠܚܢܐ ܐܝܬ ܠܗ ܬܦܪܝܬܐ ܘܦܪܨܘܦܐ ܐܝܬ ܠܗ ܡܘܒܬܐ. ܫܡܗܬܐ ܕܢܘܦܩܐ ܥܠ ܙܒܢܬܐ ܕܬܓܪ̈ܬܐ ܘܬܫܡܫܝ̈ܬܐ ܡܘܦܪܝܐ. ܡܐ ܒܨܪܦܚ ܕܙܒܢܚ ܠܗ ܡܢ ܩܛܥܐ ܕܦܪܨܘܦܐ ܠܩܛܥܐ ܕܦܘܠܚܢܐ. ܟܕ ܬܪܥ ܡܚܫܘܠܐ ܟܣܦܝܐ ܒܨܘܪܬܐ ܚܘܕܪܢܝܬܐ ܐܡܒܝܢܬܐ ܒܝܢ ܩܛܥܐ ܕܦܘܠܚܢܐ، ܗܘ ܕܡܒܪܐ ܠܥܠܠܐ ܡܛܠ ܗܘܝܬܐ ܦܘܪܥܢܐ ܕܥܡܘܠܐ ܕܬܦܪܝܬܐ، ܘܒܝܢ ܩܛܥܐ ܕܦܪܨܘܦܐ ܕܩܐܡ ܒܢܦܩܬܐ ܥܠ ܙܒܢܬܐ ܕܬܦܪܝܬܐ ܡܢ ܬܓܪ̈ܬܐ ܘܬܫܡܫܝ̈ܬܐ ܐܝܢܐ ܕܩܡܝ ܒܬܦܪܝܬܐ ܩܛܥܐ ܕܦܘܠܚܢܐ. ܩܕ ܦܗܡܚ ܠܗ ܐܘ ܡܢܕܝ ܝܠܘܦܐ ܒܬ ܐܬܚ ܠܐܘܐ ܛܘܦܣܐ. ܐܢܢܩܝܬܐ ܝܕܥܚ ܫܡܐ ܕܝܗ. ܡܐ ܝܠܗ ܫܡܐ ܕܐܘܐ ܐܣܟܝܡܐ؟ ܬܪܝܥܘܬܐ ܚܘܕܪܢܝܬܐ ܠܥܠܠܐ ܘܢܘܦܩܐ. ܡܪܟܙܚ ܠܐܣܟܝܡܐ ܠܐܢܘ ܝܬܐ ܓܘ وزاري نهاية ܫܢܬܐ، ܡܢܬܒܚ ܠܕܝܗ، ܡܐ ܝܠܗ ܫܡܐ ܕܝܗ، ܡܢ ܡܐ ܝܠܗ متكون. ܐܢ ܡܠܚܙܚ ܫܡܐ ܕܝܗ ܡܐ ܝܠܗ، ܝܠܗ ܬܪܝܥܘܬܐ ܚܘܕܪܢܝܬܐ ܠܥܠܠܐ ܘܢܘܦܩܐ، التدفق الدوري للدخل والإنفاق. ܐܢ ܡܢܬܒܚ، ܐܝܬܠܢ ܡܢ ܝܡܝܢܐ ܡܪܗܛܐ ܕܬܦܪܝܬܐ ܦܘܠܚܢܐ، ܦܘܠܚܢܐ ܡܐ ܝܥܒܕ ܠܝ؟ ܬܦܪܝܬܐ. ܘܐܝܬܠܢ ܡܪܗܛܐ ܕܦܪܨܘܦܐ ܡܐ ܝܥܒܕ ܠܝ؟ ܒܕܝܪܘܬܐ. ܐܝܬܠܝ قطاع الشخص، ܐܝܐ ܡܪܗܛܐ ܕܦܪܨܘܦܐ ܝܠܗ، ܡܐ ܝܠܗ؟ ܒܕܝܪܘܬܐ. ܘܡܪܗܛܐ ܕܬܦܪܝܬܐ ܡܐ ܝܠܗ؟ ܦܘܠܚܢܐ. ܡܪܗܛܐ ܕܒܕܝܪܘܬܐ ܝܠܗ ܦܪܨܘܦܐ. ܐܢ ܡܢܬܒܚ ܠأسهم، ܙܘܡܐ، عمل، ܛܝܡܐ ܕܬܓܪ̈ܬܐ ܘܬܫܡܫܝ̈ܬܐ، ܐܟܐ ܒܪܓܥ ܒܙܒܢܝ ܬܓܪ̈ܬܐ ܘܬܫܡܫܝ̈ܬܐ ܕܦܠܛܝ، ܡܥܠܐ ܟܣܦܝܐ ܠܐܣܛܘܟܣܐ ܕܬܦܪܝܬܐ، ܐܟܐ ܒܪܓܥ ܐܠܝܗܝ وارد. ܝܥܢܝ ܐܢܐ ܝܠܗ ܥܡ ܩܛܒܐ ܕܫܥܬܐ، ܐܢܐ ܕܥܠܘܬ ملاحظة، ܐܘܐ ܚܘܕܪܐ ܩܕܡܝܐ، ܘܚܘܕܪܐ ܬܪܝܢܐ ܝܠܗ ܒܗܦܟܐ ܕܩܛܒܐ ܕܫܥܬܐ، ܡܢܬܒܚ ܠܗ ܝܠܗ بعكس عقارب الساعة. ܐܢ ܡܢܬܒܚ ܬܫܡܫܝ̈ܬܐ ܕܥܡܘܠܐ ܕܬܦܪܝܬܐ، ܐܢ ܐܪܒܥܐ ܗܘܠܗ ܕܗܪܐ ܠܐܟܐ، ܦܘܠܚܢܐ ܘܐܪܥܐ ܘܪܫܡܠܐ ܘܛܘܟܣܐ. ܡܢܬܒܚ دائما، ܐܝ دائرة ܓܘܪܬܐ ܝܠܗ ܥܡ ܩܛܒܐ ܕܫܥܬܐ. ܐܝ دائرة ܙܥܘܪܬܐ ܝܠܗ ܒܗܦܟܐ ܕܩܛܒܐ ܕܫܥܬܐ. ܝܥܢܝ أسهم ܡܢܬܒܚ ܐܠܝܗܝ. ܐܝܬ ربط بين ܡܪܗܛܐ ܕܦܘܠܚܢܐ، ܝܥܢܝ ܡܐ ܝܠܗ قصد ܕܝܝ ܒܐܘܐ؟ إنه ܚܕ ܝܠܗ ܐܣܝܪܐ ܒܗܘ ܐܚܪܢܐ، ܕܠܐ ܦܘܠܚܢܐ ܠܐ ܗܘܐ ܒܕܝܪܝܐ. ܕܠܐ ܬܦܪܝܬܐ ܠܝܬ ܒܕܝܪܘܬܐ. ܘܠܐ ܒܕܝܪܘܬܐ ܠܐ ܕܝܡܐ ܐܝܐ ܬܦܪܝܬܐ. ܚܕ ܝܠܗ ܐܣܝܪܐ ܒܗܘ ܐܚܪܢܐ، ܝܠܗ دورة، ܚܕ معتمد ܠܗܘ ܐܚܪܢܐ. ܐܘܐ ܒܥܒܕ ܬܦܪܝܬܐ، ܡܢܝ ܒܫܩܠ ܠܗ؟ ܦܪܨܘܦܐ. ܒܡܐ ܒܫܩܠ ܠܗ ܐܘܐ ܦܪܨܘܦܐ؟ ܐܘ ܦܪܨܘܦܐ موفر ܐܢܐ، ܡܐܝܟܐ ܐܬܝ ܠܗ ܐܢܐ عمل ܕܦܘܠܚܢܐ؟ ܡܢ ܕܐܘ ܦܪܨܘܦܐ. ܦܚܕ ܝܠܗ ܐܣܝܪܐ ܒܗܘ ܐܚܪܢܐ، ܚܕ ܝܠܗ ܐܣܝܪܐ ܒܗܘ ܐܚܪܢܐ ܒܐܢܐ ܕܘܪ̈ܝܬܐ. ܩܪܚ ܠܗ ܡܗܐ ܬܪܝܥܘܬܐ ܚܘܕܪܢܝܬܐ ܠܥܠܠܐ ܘܢܘܦܩܐ. ܒܬ ܐܬܚ ܠܐܟܐ ܐܝܬܠܢ ܡܐ ܝܠܗ، ܒܟܬܒܚ ܫܘܐܠܐ ܠܐܟܐ، ܡܐ ܝܠܗ ܐܣܟܝܡܐ ܕܩܛܥܐ ܕܦܪܨܘܦܐ ܕܩܝܡܝ ܒܬܡܡܬܐ ܕܘܪ̈ܝܬܐ؟ ܡܐ ܝܠܗ ܕܘܪ̈ܝܬܐ ܕܩܛܥܐ ܕܦܪܨܘܦܐ؟ ܡܢܬܒܚ ܐܝܐ ܒܕܪܚ ܚܕ ܚܘܬܐ. ܫܘܬܦܝ ܒܥܡܠܝܬܐ ܕܬܦܪܝܬܐ ܡܛܠ ܡܠܟܝ ܥܡܘܠܐ ܕܬܦܪܝܬܐ. ܩܝܡ ܣܗܡܝ ܓܘ إنتاج، ܐܢܝ ܫܩܠܝ ܠܗ، ܐܢܝ ܡܠܟܝ ܠܗ ܥܡܘܠܐ، ܡܢܝܗܝ ܦܠܛܝ ܐܣܛܘܟܣܐ ܕܬܦܪܝܬܐ. ܡܢ ܩܛܥܐ ܕܦܪܨܘܦܐ، ܠܐ؟ ܩܝܡܝ ܒܙܒܢܬܐ، ܡܢܬܒܚ ܠܗ كلمة ܒܕܪܚ ܣܦܘܩܝܐ، شراء، ܐܡܪܢ ܠܝ ܒܙܩܦܐ، ܝܠܗ شراء. ܟܠ ܕܠܝ ܒܙܩܦܐ، ܟܠ ساكن، ܟܠ زين ساكن ܝܠܗ شراء. ܘܡܘܒܬܐ ܕܬܓܪ̈ܬܐ ܘܬܫܡܫܝ̈ܬܐ ܡܘܦܪܝܐ. ܡܐ ܝܥܒܕܝ؟ ܝܙܒܢܝ ܘܝܥܒܕܝ استهلاك، ܟܠܝܗܝ ܬܓܪ̈ܬܐ ܘܬܫܡܫܝ̈ܬܐ ܡܘܦܪܝܐ. ܐܟܐ ܡܐ ܐܝܬܠܝ؟ ܩܛܥܐ ܕܦܪܨܘܦܐ. ܒܬ ܐܬܚ ܠܐܠܦ ܘܒܝܬ ܡܢ ܦܬܐ 9، صفحة 9، ܐܝܬܠܢ ܡܐ ܝܠܗ ܕܘܪ̈ܝܬܐ ܕܩܛܥܐ ܕܡܪܗܛܐ ܕܬܦܪܝܬܐ، ܩܛܥܐ ܕܬܦܪܝܬܐ. ܓܘ ܥܡܠܝܬܐ ܕܬܦܪܝܬܐ. ܐܝܬܠܢ ܩܛܥܐ، ܬܪܝܢ ܕܘܪ̈ܝܬܐ، ܩܛܥܐ ܕܬܦܪܝܬܐ. ܬܡܐ ܬܢ ܩܛܥܐ ܕܦܪܨܘܦܐ، ܐܟܐ ܐܝܬܠܢ ܩܛܥܐ ܕܬܦܪܝܬܐ. ܡܐ ܝܠܗ ܩܛܥܐ ܕܬܦܪܝܬܐ؟ ܡܦܠܚܬܐ ܕܥܡܘܠܐ ܕܬܦܪܝܬܐ، ܘܬܦܪܝܬܐ ܕܬܓܪ̈ܬܐ ܘܬܫܡܫܝ̈ܬܐ ܡܘܦܪܝܐ، ܘܙܒܢܬܝܗܝ. ܟܠܫ مهمة ܝܠܗ، ܐܬܐ ܠܗ ܙܩܦܐ ܠܐܟܐ. ܝܥܢܝ ܡܗܐ؟ البيع. ܡܢ ܚܙܚ ܙܩܦܐ، ܝܥܢܝ ܐܝܬܠܝ بيع. ܬܪܝܢ ܡܢܕܝܢ̈ܐ ܝܥܒܕܝ. ܩܛܥܐ ܕܬܦܪܝܬܐ. ܐܢܐ ܕܩܛܥܐ ܕܬܦܪܝܬܐ ܝܠܗ، ܐܢܐ ܕܩܛܥܐ ܕܦܪܨܘܦܐ. ܠܐ ܡܢܫܚ، ܙܘܡܐ ܩܛܥܐ ܕܦܪܨܘܦܐ، ܐܟܐ ܡܗܐ؟ ܩܛܥܐ ܕܬܦܪܝܬܐ. ܡܐ ܝܥܒܕ ܠܝ ܩܛܥܐ ܕܬܦܪܝܬܐ؟ ܡܦܠܚܬܐ ܕܥܡܘܠܐ ܕܬܦܪܝܬܐ، استخدام عوامل الإنتاج. ܡܐ ܝܥܒܕ ܠܝ بعدين؟ ܝܥܒܕ ܠܝ ܬܦܪܝܬܐ ܕܬܓܪ̈ܬܐ ܘܬܫܡܫܝ̈ܬܐ ܡܘܦܪܝܐ، ܗܘ ܝܥܒܕ ܠܝ ܬܦܪܝܬܐ. ܘܡܐ ܝܥܒܕ؟ ܙܒܢܬܝܗܝ، بيعها. انتبه ܠܢ ܠܕܝܐ، ܝܠܗ ܙܒܢܬܝܗܝ. ܗܘ ܝܥܒܕ ܬܦܪܝܬܐ ܘܗܘ ܝܥܒܕ ܙܒܢܬܝܗܝ، ܝܠܘܦܢ ܥܙܝܙ̈ܐ.